መርሐባ ብኩም ሓይሳም ወሓይሳት መተቅብለትና ምን ተለፍዝዮን ኤርትርያ ሰላመቼ ዲብ እቀድም፣ እግል ዮም 4 ማርስ ዱሉይ ለሀለ አክባር ቀበት ዐድ ወካርጅ እቀድመኩም። ሰልፍ አርእስ አክባር። መሕበር ጎማት አሽዓር ወበሀል ነባሪ ቆምየት ትግረ ተማም። መክተብ መርከዚ መውል ዝያድ 178 ሚልዮን ናቅፋ ሰሉፍ ወዘዐ። ሐረስቶት ምዴርየት ሽዕብ ወራታት ኬወ ወአስነዮት መሽከፍ ወሓይዝ ወዱ ሀለው። ድወል አዕዳእ ኦፔክ እትፋቅየት አንቀሶት ፈርያት እግል ካልኣይ ሩብዕ ሰነት እግል ለአተላሌ ትፋሀመያ። ግብለት ኮርያ ወአሜሪካ ናይ ሕበር ተድሪብ ዐስከሪ አንበተያ። ኢመስኩበት አምን ቡርኪና ፋሶ ዲብ ትትኬለም መጽእ ክምሰል ህሌት ተሐበራ። ዲብ ተፋሲል አክባር። ዲብ ዮም 1 ማርስ ዲብ አስመራ ሆቴል አስመራ ፓላስ ለትከሰተ መሕበር ጎማት በሀል አሽዓር ነባሪ ቆምየት ትግረ ማሌ ዮም 3 ማርስ ተማ። ተፋሲሉ ምን ሳልሕ ሙሰ ሐቢብ። ምን ክለ ወጠን ለትወከለው ምሻርከት ዲብለ እብ ሸክል ክታብ እንዴ ዳላ እግል ንቃሽ ለአቀርበ ዝያድ 500 አሽዓር ምስል ሸርሑ ሐቆለ ወደዉ እግል ዕሉም ሽዕር፣ ዕሉም ህግያ ወታሪክ ዲብ ወግም ለአተ ንቃሽ ዲብ ጽበጥ አግቡይ ክታበት፣ አግቡይ ክርን ወብዕድ እግል ልሰያሕ ወልትመም ላቡ መረብያይ አፍካር ወአራእ አቅረበው። መመቅረሒት ለጅነት ዲባ አቅረበቱ ተቅሪር ለገብአ ንቃሽ ወመክሐዳ ለናይ መትፋሃም ደሚር ለዐለ እቱ መሕበር ጎማት፣ ዲብ መስተቅበል እብ ሸክል ክታብ ለልትጠበዕ ገድ አግማም ለርእሱ ጽበጥ ቤንያይ አራእ ወአፍካር ለትረከበ ምኑ ስርጉል ከምሰለ ዐላ ሸርሐት። መፈውድ ዓዳት ወርያደት ሰፊር ዘመደ ተክለ ዲባ አስመዐያ ናይ መከለሲ ከሊመት፣ እሊ እብ ገበይ ባሕስ እንዴ ትበገሳ ዲብ እለ ደረጀት እለ ባጽሕ ለሀለ ክታብ፣ ከምሰል ናይ ድሩስ ወመርጃዕ ከምሰሌሁመ ዲብ ረበዮት ወጠንያይት ሀውየት ዶር ዐቢ ከምሰል ለሀለ እግሉ እንዴ አሸራ፣ ለመሕበር ጎማት እብ ዐውቴ ተሚሙ፣ እት መስተቅበል እግለ ገብእ ናይ ብዕዳት ቆምያት ሕድ ለሸብህ መሓብር ጎማት መንገአት ለከስት ከምሰልቱ ሸርሐ። ለመሕበር ጎማት እግላ እብ አፍ ሌጣ ልትበሀል ለዐለ አሽዓር ቆምየት ትግሬ ለወክል፣ ምን ብዝሓም መብህለት ወለትበሀላ ለልብሎ ፈናኔን ወመዳግመት ኬትበት፣ ፈሀም ዓዳት ወነባሪ ላቦም ብዕዳም ለትአከባ፣ እት አግማም ለልትሐላለፍ ለዐላ እግል ወጠንየት፣ ፍርስነት፣ መናበረት፣ ፍቲ፣ አደብ ወወቀይ ለሸሬሕ ወለለርኤ ሐድ 600 ሰፍሐት ለጸብጠ፣ እግል ሰኖታት ለትከደመ እቱ ክታብ እግል አዳላይ ገብእ ለሀለ ጸገም፣ እባ ፋይሐት መሻረከት ናይ ደንጎበ ሸክል እግል አጽበጦት ለአመማቱ። መሕበር ጎማት በህል ነባሪ አሽዓር ትግሬ አተላላይ ናይላ ቀደም እላ እብ መፎድየት ዓዳት ወርያደት ኤረትርያ ለትነዘመ እግል ናይ በህል ነባሪ አሽዓር ቆምያት ሳሆ ወናራ ለከስስ ዲብ ዐዲ ቀይሕ ወባርንቱ ለገብአ መሓብር ጎማት ቱ። መክተብ መርከዝ መውል ዝያድ 178 ሚልዮን ናቅፋ እብ መጆብ ሰሉፍ ክምሰል ወዘዐ ተሐበረ። ተፋሲሉ ምን መንሱር ዐስማን። መክተብ መርከዚ በርናምጅ መውል መትመዳዱ እት ኩለ ወጠን እንዴ አውሰዐ፣ ለኢትበጸሐ ድዋራት እግል ልብጸሕ ወድዩ እብ ለጸንሐ ጅህድ፣ ዝያድ 178 ሚልዮን ናቅፋ ሰሉፍ ክም ወዘዐ፣ 174 ሚልዮን ምን እሊ ህዬ ክም አቅበለ ሐበረ። እሊ ለትሐበረ ናይ ሰነት 2023 ወራታቱ እግል ልጌምም እት ዮም 29 ፌብርዋሪ እት ባጽዕ ለወደዩ እጅትማዕ ቱ። እት ለትቀደመ ተቃሪር ብዝሔ ዐማይል ዲብ ዝያድ 15,000 ክም ትወቀላ ወ53 ምእታይት አዋልድ አንሳት ክምተን ዲብ ልትወደሕ፣ ዲብ መትመዳድ ሰሉፍ 4.5 ምእታይት፣ ዲብ ዐደድ ዐማይል 1.2 ምእታይት፣ ዲብ ሐየቦት እተይ ህዬ 29 ምእታይት ዐቦት ክም ትረአ ተውዴሕ ቀርበ። መትመዳድ ህዬ ዲብ እዳራት ደዋዬሕ 73 ምእታይት፣ ዲብ ደገጊት ህዬ 65 ምእታይት ክም በጽሐ፣ ክምሰልሁመ እግል ሸቃለ ሕኩመት ሌጠ ለከድመ አፍረዓት እት ባጽዕ ወከረን ክም ትፈተሐ ተሐበረ። መሻርከት ሐቆለ ሕበር ሀድገው፣ መሕገዝ መቅደረት አዳም ወመዋሰላት ጭብ መካትብ ሐል እግል ልግበእሉ ትፋነው። መሕገዝ መቅደረት አዳም ወመዋሰላት ክምሰልሁመ ጭብ መካትብ ሐል እግል ልግበእሉ ትፋነው። ሰክረቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ረዘነ አዶናይ፣ በርናምጅ መውል መናበረት መዋጥኒን ዲብ አትሓያስ ለኢልትቀበብ አበርካት ወደ ክም ሀለ ሐቆለ ሐበረ፣ መዓወነት ናይ ኩሎም ጀሃት ክም ኢትትፈንተዮም አከደ እሎም። ናይ ዶሉ መመቅርሓይ ሽቅል መውል አሰይድ ታፍለ አስመሮም እትለ አስመዐየ ናይ መከለሲ ህግያ፣ እት ሰነት 2023 ለበዝሐ ወራታቶም ዲብ ሐየቦት ወቅቱ ለሐልፈ ሰሉፍ ወወዘዖት ሰሉፍ ጀዲድ ክም ዐለ እንደ ሐበራ፣ ዲብ ድዋራት ረይም እብ ሐሽም ለልትሀየብ ሰሉፍ እግል አደቀቦት እግል ልትከደም አትፋቀደ። ዲብ ደንጎባ፣ እት ሰነት 2023 አበርካት ለወደያት ሰለስ በንከት ድጌ ወሐተ አቅሊም ወረቀት ሸሃደት ወጃኢዘት ግሩሽ ተሀየበያ። ሐረስቶት ሙዲርየት ሸዕብ ከረም ከበሰ ቀደም አንበቶቱ ማይ ወትርበት እግል ሕፍዘት እብ እንሐሮም ወአብዕረቶም ኬወ አስነዮት መሽከፍ ወሓይዝ ወዱ ሀለው። መስኡል ውሕደት እቅትሳድ ዐማር አሰይድ ሙሳ እብራሂም እግል ኤሪና እተ ለሀበየ ሐብር፣ ሐረስቶት ሰማን እዳረት ደዋይሕ ምን 5 ጀንዋሪ እንደ አንበተው፣ እተ ለሐልፈት ሰነት እባ ለትደረ ወሓይዝ ድቁብ ለትደመረ ብንየት ተሕትየት ሐርስ ለአሰኑ ክምሰል ህለ ሐበረ። ለወራታት ኬዋ እንደ ሸፍገ እንቡት ሰበት ህለ፣ ለለአመጽኦ ፍገሪት ደማነት ለለሀይብ ክምሰልቱ ለሐበረ ሰይድ ሙሳ፣ ለሐረስቶት ኖስ ኖሶም ለአርኡ ለህለው ሰዳይት ሐመደ። ሙዲር ሙዲርየት ሸዕብ አሰይድ አቡበከር እብራሂም የኔ፣ እተ ኬዋ ገብእ ዲቡ ለሀለ አካናት እንደ ሐድረ ለሽቁል ሐቆለ ሐመደ፣ እብ ለትወቀለት እግል ልትከደም ዲቡ ትፋነ። ሐረስቶት ደዓም እሊ ለሸብህ በርናምጅ ሰበት ሰርገለው እተዮም ወዐለፍ ንዋዮም እግል ለአድምኖ ክምሰል ቀድረው ወአስክ መትአንባት ከረም ከበሰ ክምሰል ለአተላሉ አከደው። እት እቅሊም ዐንሰበ ሕማም መላርየት እግል ዳፍዖት ወራቀቦት እተ ለገብእ ለሀለ ጅህድ፣ ዲበ ሙዲርየት ሐመልማሎ ዝያድ 10,000 ላሙስየት ዲብ ሸዐብ ትወዘዐ። መስኡል ክድመት ዓፍየት ዲብለ ሙዲርየት ነርስ ኤልያስ የማነ እተ ለሀበየ ሐብሬ፣ ለትወዘዐ ላሙስያት ክፋል ናይ ለገብእ ለሀለ በስር ዳፍዖት ክም ቱ ወደሐ። ሙዲርየት ሐመልማሎ መሓዝ ዐንሰበ እንደ አኬድዮ ለልሓልፍ እት ረአስ ግበቱ፣ ሓለት ጀው ናይለ ዐድ እግል አትፋሬ ሐናኒት ለትናስብ ክምሰልተ እንደ ሐበረ፣ ክል ዶል መሓፈዘት ውቅል ወመራቀበት ትርድት ውድየት ምህም ክምሰል ቱ ወደሐ። እት ሰነት 2022 ሐድ 320 ለዐለ ዐደድ ዐደዮ፣ እት ሰነት 2023 ዲብ 402 ክምሰል ትወቀለ እንደ ሐበረ፣ ለአግደ ሰበብ አብሳር ዳፍዖት ኢመትነፍዖት ላሙስየት፣ እብ ሸፋግ አስክ ሕክምና ኢምጽአት፣ ፍሑስ ኢውድየት ወእት ክል ሳምን ነዳፈት ኢውድየት ለአተልዩ ለሀለ ሀመለ ክምሰልቱ አፍሀመ። መስኡል ውሕደት ከደማት እጅትማዕየት አሰይድ መሐመድ እድሪስ ዐብደላ እተ ለሀበዩ እብ ጀህቱ፣ ዛህረት ለሕማም እግል አብደዮት ወመትነፈዖት ላሙስያት እግል ወቀሎት ለጅነት ዓፍየት ምስል መሻቂት እዳረት ወሰብ ምህነት እብ መትዓዋን ለወድዉ አትፋዝዖት እግል አተላሌ አትፋቀደ። ፈርዕ መሕበር ወጠን አዋልድ አንሳት እቅሊም ግብለት በሐር ቀያሕ እብ መናሰበት 8 ማርስ እድንያይት አምዕል አዋልድ አንሳት ዲብ መድረሰት ካልኣይት ደረጀት ወልደአብ ወልደማርያም ዐሰብ ለትፈናተ ወራታት ወደየ። ለበርናምጅ ጅግረ ማዕሉማት ዓም እት ፍንገ ደረሰ ካልኣይት ደረጀት አዋልድ አንሳት ክምሰልሁመ ዋርሰ ተጅርበት ንዳል ለከምክም ዲብ ገብእ፣ ፈህመን እንደ ትወቀለ መሻረከተን እግል ትዕቤ ለአመመ ክምሰልቱ ተሐበረ። ሙዲረት ዓም ቅስም ዓዳት ወርያደት አሰይደ ሓዋ መሐመድ፣ እግል አዋልድ አንሳት እተ ለወዴቱ ሰሚናር፣ ታሪክ አዋልድ አንሳት ኤርትርያ ዲበ ለሐልፈ ወለሀለ ታሪክ ኤርትርያ እብ ዋድሕ ለትወሰቀ ክምሰልቱ ሐቆለ ሸርሐት፣ መስኡልየት ወወቀይ ዲብ ዐክሎ ተዕሊም ለሀለየ አዋልድ አንሳት ዲብ ብንየት ጥውርት ኤርትርያ ዶር ውቅል ውድየት ሰበት ቱ፣ ዲብ ድሩሰን ሕሱራት ወእዩሳት እግል ልግበእ ትፋኔት። መስኡለት ፈርዕ መሕበር ወጠን አዋልድ አንሳት ሰይደ ሳዕድያ እብራሂም እብ ጀህታ፣ ሸባባት አዋልድ አንሳት ለትከሰተ እግለን አብካት ምህሮ ወምህነት እብ ዋጅብ እግል ልትነፈዕ እቡ እንደ ትፋኔት፣ ምን ዐግሎ አምር ወምህነት እንደ ተዐጠለያ ኤዝየት ለመድ እብ ፈዛዐት እግል ለሓርባሁ አትፋቀደት። ዲብ ሙዲርየት መንደፈራ እብ ዕሉም እጅትማዕየት እግል መደት ክልኤ ሳምን ተእሂል ለነሰኡ 270 ደረሳይ እት ዮም 29 ፌብርዋሪ ደሐረው። ለመትደሐረት ምን መዳርስ ምግባይት ደረጀት ፍትሒ መድረሰት ሮታ ለትፋገረው ፈዳብያም ደረሰ ክምሰልቶም ለሐበረ መስኡል መሕበር ሸባባት ወደረሰ ኤርትርያ ዲብለ ሙዲርየት ሻብ ሳልሕ መሐመድ ስዒድ እብ አሳሱ ዲብ ወቀሎት ፈዛዐት ለረከዘ ክምሰል ዐለ ሐበረ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲብ ሙዲርየት መንደፈራ ሰይድ ከበዶም ተፈሪ እብ ጀህቱ፣ እብ ኩሉ ጀዋንቡ ባቅዕ ሻብ እግል አፍረዮት ወሕርየት ገብእ ለሀለ ጅህድ ሐቆለ ሐመዳ፣ መክተብ ጀብሀት ሸዕብየት እግል ዲሞቅራጥየት ወዐዳለት እብ ኩሉ ጀዋንቡ ሰዳይት ክምሰል ወደ አከደ። እሊ ክእነ ዲብ እንቱ፣ ዲብ ምግባይት ደረጀት መዳርስ ዐዲ ጋውል፣ ኮደ ፈላሲ ወሸኸ ወዲ ብስራት፣ እግል ፈዳብያም ደረሰ እሊ ለሸብህ ተእሂል ክምሰል ተሀየበ እሙር ሀላ። ሓይሳም መተቅብለትና ዲብ አክባር ካርጅ እግል ንትዓዴ። ድወል አዕዳእ መፍርየት ወምሰድረት ፔትሮል ኦፔክ ፈርያተን እግል አንቀሶት እተ ለሐልፈት ሰነት ለፈረመያ ቱ እትፋቅየት አስክ ካልኣይት ርቡዕ ሰነት ናይ ሰነት 2024 እግል ለአተላለ ትፋሀመያ። እብ አሳስ ለእትፋቅ ድወል አዕዳእ ወሩስያ ለትትረከብ እተን ሙሽተርከት እት ክል ምዕል እብ ዓመት 2.2 ሚልዮን በርሚል ምን ፈርያተን እግል ለአንቅሳ ቱ። ለምስዳር ዲብ አስበቶት ዕዳጋታት ፔትሮል ዶር ዐቢ ክምሰል ለሀለ እግሉ ለሐበረያ ለድወል፣ ምህም ዶል ገብእ ዝያድ እግል ልትራየም ክምሰል ቀድር ጌመመያ። ፔትሮል እብ ብዝሐ ምን ለልአፈርያ ሙሽተርከት ኦፔክ ላተን ሩስያ እት ክል ምዕል ሐድ 500 አልፍ በርሚል ምን ፈርያታ እግል ተአንቅስ ክምሰል ቱ ሕብርት ህሌት። እሊ አንፋር ኦፔክ ወአዕዳኡ ለነስአያሁ ምስዳር፣ ሐቆ መትአንባት ሐርብ ዩክሬን ኢመስኩበት ፔትሮል ጃሪ ዲበን ለሀላ ድወል ኤውሮጳ ወአሜሪካ ዝያድ ዲብ እቅትሳድን መደረት ክምሰል ወደ ልትሐበር። አሜሪካ እግለ እት ወርሕ ጁን ናይ ሰነት 2023 ለአተላለ ለሀላ አንቀሶት ፈርያት ዲብ ተዓርዱ ክምሰል ጸንሐቱ ለልትሐበር። ግብለት ኩርያ ወአሜሪካ ፈርያት ቅብለት ኩርያ እግል ክርዓት ክምሰልቱ ለሸርሐያሁ፣ ፈርሀት ናይ ቅብለት ኩርያ ፈርሀት ክምሰልቱ ለሸርሐያሁ ናይ ሕበር ተድሪብ ዐስከሪ አንበተያ። እሊ አስክ ዮም 14 ማርስ ዲብ አራዲ ግብለት ኩርያ ለለአተላለ ተድሪብ፣ ምን ክልኢተን ለደውለት አላፍ አንፋር ወጥዉር አጽዋር አው ጽዋር ሻርክ ክምሰል ሀለ ተሐበረ። እሊ ተድሪብ እብ አሳሱ ምን ነወውየት ቅብለት ኩርያ እግል ክርዓት ለአመመ ክምሰልቱ ሰብ መዝ ድፋዕ ክልኢተን ለድወል ሐበሮ። ለምስዳር ዐስከርየት ዲብ ለትኬለመት ደረጀት ባጽሐት ለህሌት መትሐዋራር ሽበህ ጀዚረት ኩርያ ዝያድ ለለሐባልክ ክምሰልቱ መሐልሊን ዐስከርየት ለሐበሮ። ለተድሪብ ምን አወጆት ሐርብ እንደ ፈንቴከ ክምሰል ኢትርእዩ ለሸርሐት ቅብለት ኩርያ፣ እግሉ ለከፈ በሊስ ክምሰል ተሀይብ ዲቡ ሕብርት ህሌት። ቅብለት ኩርያ ክም ረድ ፍዕል ናይላ እብ ግብለት ኩርያ ወአሜሪካ ገብእ ለሀላ ትሉሉይ ናይ ሕበር ተድሪብ ዐስከርየት ናይ መዐደይ ቃራት ለከምክም ሚሳይላት ዲብ ጀርብ ክምሰል ጸንሐት ተቃሪር ለአፍህሞ። ኢመስኩበት አምን ቡርኪና ፋሶ ዲብ ልትኬለም መጽእ ክምሰል ሀለ ናይ ቅሩብ መተቅብለት ሐበረው። እሊ ለተሐበረ እተ ለሐልፈ ሰለስ ምዕል ዲብ ቅብለተ እንክር ናይለ ደውለት እበ ለጀረ ህጁማት እርሃብ ምን ለውሐዶም 170 ነፈር ክምሰል ትቀተለው ሐቆ ወላ ተሐበራቱ። እብለ ዲብ ሰለስ ድገ ለገብአ ህጁም ዐስሮታት ክምሰል ጃርሐው ወክቡድ ደማር ናይ ሙምተለካት ክምሰል ጀረ ሰብ መዝ ቡርኪና ፋሶ ሐበረው። ምን ሰነት 2015 እርሃቢይን እብ ብዝሐ ዲብ ልትሐረኮ ዲቡ ቅብለታይ እንክር ቡርኪና ፋሶ እበ ለገብእ ለሀለ ህጁማት አስክ እለ ዝያድ 20,000 ነፈር ልትቀተለው ዲብ ህለው፣ ዝያድ 2 ሚልዮን ክምሰል ትሸዕተረው ተቃሪር ለአፍህሞ። ቡርኪና ፋሶ፣ ማሊ ወኒጀር እርሃብ እግል ክርዓት እብ ሕበር ናይ እግል ልሽቀያ እብ ናይ ደንጎበ ሰነት 2023 ቅወት ሕበር ክምሰል አቅየመያ ልትአመር። መሻክል አምን ናይ እቅሊም ምውዳቅ ጸሓይ አፍሪቃ እብ መዓወነት ናይ እቅሊም ድወል አዕዳእ ሐል እግል ልርከብ ክምሰል ቀድር ሰብ መቅደረት ዲብ ለሐብሮ ጸንሐም ቶም። ከግድም ሓይሳም ወሓይሳት መተቅብለትና እግል ለሰዓት ለልዳለ አክባር ቀበት ዐድ ወካርጅ ዲብላ ትማም ህሌና። መታብዓትኩም ዲብ ሐምድ አርእስ አክባር እንደ ቀርአኮ እግል ንሳረሕ ምንኩም ቱ። ማሕበር ጎማት በሀል ነባሪ ሸዕር ወዓዳት ቆምየት ትግረ ተማም። መክተብ መርከዚ መውል ዝያድ 178 ሚልዮን ናቅፋ ሰሉፍ ወዘዐ። ሐረስቶት ምዴርየት ሸዕብ ወራታት ኬወ አስነዮት መሽከፍ ወሓይዝ ወዱ ሀለው። አዕዳእ ድወል ኦፔክ እትፋቅየት አንቅሶት ፈርየት ዲብ ካልኣይ ርቡዕ ሰነት እግል ለአተላለ ትፋህመያ። ግብለት ኮርያ ወአሜሪካ ናይ ሕበር ተድሪብ ዐስከሪ አስተብደያ። ኢመስኩበት አምን ቡርኪና ፋሶ ዲብ ትትኬለም ትመጽእ ክምሰል ህሌት ተሐበራ። ደሐን መየው።